ܐܕܐ ܟܬܠܢ ܡܠܬܐ ܡܢ ܡܫܬܐܠܢܝܬܐ ܕܣܥܬܐ ܕܐܬܬܐ ܐܬܘܪܝܬܐ ܡܢ ܐܬܪܐ ܕܣܘܪܝܐ، ܢܘܪܡܐ ܙܝܬܐ. ܢܘܪܡܐ ܙܝܬܐ ܐܬܝ ܗܪ ܟܕ ܦܘܠܚܢܐ ܐܘܡܬܢܝܐ ܓܢ ܡܘܨܠܐ ܩܠܐ ܕܘ ܐܬܬܐ ܐܬܘܪܝܬܐ ܡܢ ܐܬܪܐ ܕܣܘܪܝܐ. We welcome Norma Zeito, the president of the Women Committee, Assyrian Women Committee in Syria that actually is here only for a visit in Sweden, and she will get back to Syria after 1 week, maybe. Thank you. Dodi. ܫܠܡܐ ܥܠܝܟܘܢ. ܒܫܡܝ ܘܒܫܡܐ ܕܐܬܬܐ ܐܬܘܪܝܬܐ، ܟܛܠܒܝܢܐ ܟܫܝܪܘܬܐ ܘܟܘܫܪܐ ܠܚܘܝܕܐ ܕܐܬܪܐ ܕܐܘܪܘܦܐ. ܘܟܛܠܒܝܢܐ ܠܢ ܟܘܫܪܐ ܒܥܡܠܬܐ ܘܦܘܠܚܢܬܐ ܐܘܡܬܢܝܐ ܘܡܪܕܘܬܢܝܐ ܕܡܥܕܪܝ ܥܐ ܡܝܕܢ ܒܟܠ ܕܘܟܬܐ ܘܒܐܬܪ̈ܘܬܝܕܢ ܟܠܝܗܝ. ܛܝܒ̈ܐ ܡܝܩܪ̈ܐ، ܐܕܐ ܐܚܢܐ ܒܣܘܪܝܐ ܟܪܚܫܝܢܐ ܘܥܝܩܝܢܐ غلبة ܘܛܠܘܡܝܐ غلبة ܐܥܠܝܢܐ ܒܐܬܪܝܕܢ ܘܒܐܝܩܪܝܘܬܝܕܢ ܘܒܟܠ ܕܘܟܬܐ ܟܘܝܢܐ ܒܝܗ. ܥܐ ܡܝܕܢ غلبة ܟܝܘܠܐ ܒܚܡܫܐ ܐܫܬܐ ܫܢܢ̈ܐ ܡܢܩܕ ܗܘܝܐ ܥܝܩܘܬܐ ܘܩܪܒܐ ܒܣܘܪܝܐ. ܗܘܝ ܥܝܩܘܬܬܐ ܥܠ ܣܘܪܝܐ ܟܠܗ. ܒܣ ܐܚܢܐ ܙܕ ܡܕܐ ܩܝܬܠܢ ܘܙܕ ܡܕܐ ܟܝܘܠܐ ܠܢ. ܟܝܘܠܢ ܡܩܕܫܐ ܕܗܘܝ، ܟܝܘܠܢ ܡܩܛܠܐ ܕܗܘܝ، ܟܝܘܠܢ ܡܢ ܦܩܐ ܕܥܠܝܡ̈ܐ ܘܕܢܫܝܕܢ ܘܥܐ ܡܝܕܢ ܡܐܬܪܐ ܠܓܠܘܬܐ. ܐܟܐ ܘܐܢܝ ܟܠܝܗܝ ܟܒܥܢܐ ܐܕܐ ܡܚܟܝܢܐ ܫܡܢܬܐ ܥܠ ܡܕܐ ܕܗܘܝ ܒܚܢܐ، ܘܡܢ ܠܙܡ ܣܝܡܝܢܐ ܕܩܕܪܝܢܐ ܡܚܡܝܢܐ ܥܐ ܡܝܕܢ ܘܢܫܝܕܢ ܠܕܟܬܢܐ ܒܐܬܪܐ. ܡܕܐ ܕܗܘܝ ܒܣܘܪܝܐ ܝܕܝܥܐ ܘܟܠܝܟܘܢ ܟܡܝ ܟܚܙܝܬܘܢ ܠܗ، ܘܟܚܙܝܬܘܢ ܡܫܪܠܟܘܢ ܡܐܘܠ ܝܘܡܐ ܐܠܝ ܕܡܥܠܠܗ ܐܢܫ̈ܐ ܩܠܝܗܝ ܘܟܒܥܝ ܐܙܕܩܐ ܢܫܝ̈ܐ ܘܐܙܕܩܐ ܐܘܡܬܢܝ̈ܐ ܕܥܡܐ ܟܠܗ ܕܣܘܪܝܐ. ܘܐܚܢܐ ܥܡܝܗܝ ܟܢܫ̈ܐ، ܟܥܡܐ ܫܪܫܢܝܐ ܒܐܬܪܐ ܛܠܒܠܢ ܘܐܒܥܝܢܐ ܐܙܕܩܝܕܢ ܐܘܡܬܢܝ̈ܐ ܘܡܪܕܘܬܢܝ̈ܐ. ܒܣ ܟܠ ܡܕܐ ܠܐ ܗܘܝ ܟܕ ܟܒܥܝܢܐ. ܗܘܝ ܚܪܒܐ ܘܒܠܒܠܐ ܘܓܢܒܐ ܘܩܛܠܐ ܘܬܗܙܝܡܐ ܡܐܬܪܐ. ܟܕ ܡܪܠܢ ܐܢܘ ܙܕ ܡܕܐ ܗܬܝ ܥܠ ܥܐ ܡܝܕܢ. ܥܐ ܡܝܕܢ ܡܫܪܠܗ ܐܗܐ ܚܝܠܘܬܐ، ܐܗܐ ܡܪܗܒܢ̈ܐ ܕداعش وجبهة النصرة، ܡܫܪܠܗ ܕܥܒܪܝ ܘܥܒܝܪܝ ܒܕܘܟܬܐ ܕܝܕܝܢܐ ܒܡܥܠܘܠܐ ܘܒܨܕܕ ܘܒܩܪܝܬܝܢ، ܗܢܝ ܟܠܝܗܝ ܥܐ ܡܝܕܢ ܣܘܪܝܝܐ ܟܬܘܐ ܒܢܗ. ܘܗܠ ܠܥܕܐ ܡܥܠܘܠܐ ܟܡܫܓܠܐ ܒܠܫܢܐ ܣܘܪܝܝܐ. ܗܬܝܢܐ ܠܓܙܪܬܐ، ܒܓܙܪܬܐ ܗܘܝ ܟܡܢ ܥܠܝܢܐ ܐܪܒܥܐ ܦܪ̈ܩܥܐ. ܦܪ̈ܩܥܐ ܪܒܐ ܛܪܝܠܗ غلبة ܡܥܠܝܡܝܕܢ ܘܡܢܫܝܕܢ ܕܡܩܛܠܝ ܘܕܢܦܩܝ ܡܐܬܪܐ ܡܙܥܬܬܐ. ܦܪܩܥܐ ܩܡܝܐ ܒܚܪܝܬܐ 2015، ܘܦܪܩܥܐ ܚܪܝܐ ܢܩܕ ܗܬܝ ܦܛܪܝܪܟܐ ܐܦܪܝܡ ܕܥܕܬܝܕܢ ܣܘܪܝܝܬܐ، ܗܬܝ ܕܡܕܫܢ ܐܣܝܦܐ ܒܐܨܠܡܐ ܕܐܣܝܦܐ ܒܩܡܫܠܘ. ܐܙܠܢ غلبة ܥܠܝܡ̈ܐ، ܘܐܙܠܢ ܢܘܫ̈ܐ ܓܠܒܐ ܢܐ ܥܬܝܩ̈ܐ، ܡܐ ܙܥܬܬܐ ܘܡܐ ܚܝܘܪܘ إنه ܠܐ ܦܐܫ ܢܘܫܘ ܩܘܕܪ ܡܥܕܪܗ. ܠܘ ܐܫܠܛܘܢ ܘܬܘ ܩܕܪܘ ܡܥܕܪܘܠܢ، ܘܠܘ ܐܢ ܢܘܫ̈ܐ ܐܠܝ ܕܟܬܐ ܚܝܠܘ ܩܕܪܝ ܡܥܕܪܝܠܢ. ܗܘܝ ܣܝ ܕܝܢܐ كمان ܫܘܠܛܘܢܘ ܚܕܬܘ ܒܓܙܪܬܘ. ܫܘܠܛܘܢܘ ܕPYD ܐܟܘܪܕܘܝܐ. ܗܢܝ ܣܡܗ ܫܘܠܛܘܢܘ ܪܘܚܝܐ ܐܓܢ ܕܡܚܡܢ على أساس ܥܡܢܘ. ܒܣ ܡܕܐ ܐܠܝ ܕܗܘܝ ܡܘܦܩܐ ܩܢܘܢ̈ܐ ܘܡܘܦܩܐ ܩܢܘܢ̈ܐ ܓܠܒܐ، ܚܕܐ ܩܢܘܢ̈ܐ ܕܫܘܠܛܘܢܘܬܘ، ܕدولة. ܘܗܢܘ ܡܕܐ ܕܛܪܝܠܗ إنه ܐܢ ܢܘܫܝܕܢ ܐܠܝ ܕܟܬܢܐ ܒܓܙܪܬܘ ܥܝܫܝ ܒܬܪܝ ܩܢܘܢ̈ܐ ܘܬܪܝ ܫܘܠܛܘܢ̈ܐ ܒنفس ܙܒܢܘ. ܫܘܠܛܘܢܘ ܕبلديات، ܐ ܩܢܘܢ̈ܐ ܕبلديات، ܟܝܬ بلدية ܕدولة، ܘܟܝܬܘ بلدية ܕPYD. ܘܟܝܬܘ ܓܪܫܝ ܥܠܝܡܝܕܢ ܠܓܝܣܘ، ܐ دولة ܓܪܫܘܠܐ، ܘܗܢܘ ܡܕܐ ܥܝܘܕܘܝܘ ܒܟܠ دولة ܟܬܠܐ ܓܝܣܝܕܐ. ܒܣ ܫܘܠܛܘܢܘܬܘ ܕPYD ܘܐ ܦܘܩܕܘܢܝܕܐ ܘܐ ܩܢܘܢܝܕܐ، ܗܝ ܣܬܢܐ ܛܠܒܠܐ إنه ܕܘܢ ܥܠܝܡܝܕܢ ܡܥܡܪܝܐ 18 ܠܐ 30 ܕܙܢܐ كمان ܚܕܡܝ ܘܡܥܕܪܝ ܥܡ ܐ ܓܝܣܘ ܕPYD. ܦܐ ܗܘܟܐ ܥܠܝܡܝܕܢ ܟܝܒܢ ܕܡܝܢܐ 80 ܘܠܐ 90% ܢܐ ܥܬܝܩ̈ܐ ܡܐ ܙܥܬܬܐ إنه ܕܠܐ ܡܓܪܘܫܝ ܠܕܚܫܘܬܘ ܕPYD ܘܕܠܐ ܩܕܪܝ ܡܟܡܠܝ ܐ ܗܪܘܓܬܐ ܘܠܐ ܐ ܥܒܘܕܬܐ. ܦܐ ܐܙܢܐ كمان ܠܓܘܠܘܬܘ ܐܓܢ ܡܟܡܠܝ ܐ ܗܪܘܓܬܐ ܒܐܠܡܢܝܐ، ܒܣܘܝܕܐ، ܟܝ ܟܠܝܟܘ ܫܡܥܝܬܘ. ܘܗܢܘ ܕܛܪܝܠܗ كمان ܐܗܠܝܬܐ، ܐܢ ܢܘܫܬܐ، ܐܝ ܩܪܬܘܬܐ، ܕܙܢ ܡܠܚܩܢܐ، ܟܝܬܘ ܓܠܒܐ ܡܢܝܗܝ ܙܢ ܡܠܚܩܢܐ، ܕܡܙܕܗܪܝ ܥܠܝܗ ܘܡܥܕܪܢܗ. ܗܘܝ ܓܕܘܫܘ بين PYD ܘبين ܫܘܠܛܘܢܘܬܘ، ܓܝܣܘ ܕܫܘܠܛܘܢܘܬܘ، كمان ܒܓܙܪܬܘ ܒܚܣܟܐ. 10 ܝܘܡ̈ܐ ܓܡܘܚܢ ܒܚܕܘܕܐ حتى ܫܘܠܛܘܢܘܬܘ ܡܚܝܠܐ ܒܬܝܘܣܘܬܐ ܠܟܘܪܕܘܝܐ ܕPYD. ܘܗܘܟܐ ܐܢ ܢܘܫ̈ܐ ܙܝܥܝ ܙܕ ܡܕܐ ܒܚܣܟܐ ܘܠܐ ܦܐܫ ܩܕܪܝ ܢܦܩܝ، ܘܟܝܬ ܗܢ ܡܢܝܗܝ ܩܕܝܪܝ ܢܦܩܝ ܫܡܢܬܘ ܘܐܙܢܐ ܠܕܘܟܘܬܐ ܐܚܪ̈ܢܐ ܐܠܝ ܩܪܝ ܗܘܘ ܚܕ ܬܠ ܬܡܪ، ܚܕ ܚܣܟܐ، ܚܕ ܩܪܝܘܬܐ ܕܚܕܘܪ ܕܚܣܟܐ. ܗܢܘ ܟܠܗ ܛܪܝܠܗ ܐܢ ܢܘܫܝܕܢ ܙܝܥܝ ܘܠܐ ܡܚܝܣܝ إنه ܟܝܬܘ ܢܘܫ̈ܐ ܩܘܕܪ ܡܚܡܝܠܢ ܘܩܘܕܪ ܣܡܐ ܡܕܐ. مع إنه ܡܕܢܘ لازم ܐܡܝܢܐ ܠܗ إنه ܐ ܫܘܬܘܣ̈ܐ ܕܥܡܝܕܢ ܘܐ ܓܒ̈ܐ ܘܡܬܟܣܬܘ، ܟܠܝܗܝ ܡܢܣܠܗ ܕܡܥܕܪܝ ܥܡܝܕܢ ܐܠܝ ܕܐܬܝ ܢܚܬ ܡܗܢܘ، ܡܐ ܚܣܟܐ، ܘܠܐ ܢܦܩ، ܘܠܐ فقر، لأنه ܗܘܝ ܓܠܒܐ فقيرة ܣܝ ܕܝܢܐ، لأنه ܠܐ ܦܐܫ ܥܒܘܕܘ، ܠܐ ܦܐܫ ܕܘܟܘܬܐ ܕܩܕܪܝ ܥܒܕܝ ܒܢܗ، ܦܐ ܘܐ ܙܘܙ̈ܐ ܐܠܝ ܟܬܘܐ ܩܕܪܝ ܥܝܫܝ ܒܢܗ، ܠܐ ܦܐܫ ܩܝܡܝܘ ܢܚܝܬܘ تقريبا 15 ܢܩܬ ܥܠ ܩܝܡܝܕܐ ܕܡܩܡ ܡܓܕܘܫܢܘ ܕܣܘܪܝܐ. ܦܐ ܗܢܘ كمان ܛܪܝܠܗ ܐܢ ܢܘܫ̈ܐ ܕܠܐ ܕܥܝ ܡܢ ܣܝܡܝ ܘܕܘܐ ܥܝܩܘܬܘ ܙܝܕܘ ܥܠܝܗܝ. ܘܟܝܒܢ ܕܡܝܢܐ ܡܚܝܬܘ ܪܒܬܘ ܐܠܝ ܕܗܘܝܘ ܒ2015، ܡܚܝܬܘ ܕܚܒܘܪ. ܐܢ ܢܘܫܝܕܢ ܕܚܒܘܪ ܟܬܘܢ ܒ34 ܩܪܝܘܬܐ. ܗܢܝ ܗܢܢ ܡܥܡܪܢܗ ܒܐܝܕܝܗܝ. ܘܡܫܬܠܗ ܐ ܓܠܘܢ̈ܐ، ܘܡܫܬܠܗ ܐ ܕܘܡ̈ܐ، ܘܡܫܬܠܗ ܐ ܦܝܪ̈ܐ، ܘܣܡܐ ܒܣܬܘܢ̈ܐ، ܘܣܡܐ ܚܩܠ̈ܐ، ܘܡܐ ܚܩܠܢܝ ܟܒܢܘܐ ܠܓܙܪܬܐ ܘܟܝܬܢܩܕ ܠܣܘܪܝܐ ܟܘܠܗ، ܡܐ ܡܕܐ ܡܬܝܪ̈ܐ ܐܒܣܝܡ̈ܐ ܕܣܝܡܝ ܘܐ ܠܢ. ܘܡܥܡܪܐ ܒܘܬ̈ܐ، ܘܟܬܘܐ ܡܕܪ̈ܫܝܘܬܐ. ܦܐ ܐܢܐ ܥܝܡܬ̈ܐ دايماً ܒܡܕܪ̈ܫܝܘܬܢܝ ܘܦܨܝܚ̈ܐ ܘܝܐ ܘܟܠ ܡܕܐ ܟܡܠܟ ܘܐ ܚܕ ܟܒܥܝ ܗܢܢ ܘܐܢܐ ܥܝܡܬ̈ܐ. ܢܩܕ ܗܬܝܐ داعش ܘܗܓܡ ܠܗ ܥܠ 34 ܩܪ̈ܝܘܬܐ ܘܡܣܟ ܠܗ 235 ܢܘܫ̈ܐ ܡܢ ܬܠ ܫܡܝܪܡ. 89 ܡܢܝܗܝ ܢܝܫ̈ܐ، ܘ39 ܡܢܝܗܝ ܢܥܝܡ̈ܐ. ܘܡܓܠܘܢ ܚܕܪ ܕ1500 ܡܢܝܗܝ ܐܙܢ ܠܠܒܢܢ، ܘܟܝܬܢ ܡܢܝܗܝ ܢܚܝܬܝ ܠܚܣܟܐ ܘܠܩܡܫܠܘ، ܘܒܬܪ ܐܙܢ ܗܫ ܢܦܝܩܝ غلبة ܡܢܝܗܝ كمان ܠܐܘܪܘܦܐ ܐܠܝ ܩܕܪ ܕܙܐ، ܘܟܝܬܢ ܡܢܝܗܝ غلبة ܐܙܢ ܠܐܘܣܬܪܠܝܐ ܘܐܙܢ ܠܐܠܡܢܝܐ. ܗܢܘ ܡܕܐ ܕܗܘܝ ܒܥܡܝܕܢ ܡܕܐ ܡܟܘܢܘ ܝܘ غلبة. ܐܗ ܫܘܬܘܣܝܕܢ ܘܥܡܝܕܢ ܐܠܝ ܕܟܬܝܘ ܬܡܐ ܘܓܒܝܕܢ ܩܕܝܪܝ غلبة، ܡܕܐ ܕܩܕܝܪܝ ܐܥܠܗ ܡܥܕܪܐ غلبة ܥܡܝܕܢ ܒܡܘܟܠܘܢ̈ܐ، ܒܣܠܐ ܕܡܘܟܠܘ، ܒܚܠܒܐ ܠܐܢܐ ܥܝܡ̈ܐ، ܒܕܪܡܘܢ̈ܐ، ܠܡܩܨܪܐ ܒܐܝܐ ܡܕܐ ܩܕܪܝ ܐܥܠܗ ܕܡܥܕܪܝ ܐܢ ܢܘܫܝܕܢ ܐܠܝ ܗܬܢ ܡܚܒܘܪ ܘܐܠܝ ܗܬܢ ܡܚܣܟܐ، ܘحتى ܐܢ ܢܘܫ̈ܐ ܐܠܝ ܗܘܢ ܠܦܫ ܩܕܪܝ ܥܝܫܝ ܒܩܡܫܠܘ ܘܠܐ ܒܩܒܘܪ ܒܝܬ ܘܠܐ ܒܓܙܪܬܐ ܟܘܠܗ، ܡܥܕܪܢ ܒܡܕܐ ܕܩܕܪܝ ܐܥܠܗ. ܒܣ ܐܬܝܢܐ ܐܥܕܘ ܡܫܝܠܝܢܐ ܫܘܘܠܘ. ܐܚܢܐ ܗܘܝ ܠܢ ܙܒܢܐ ܓܥܘܕܝܢܐ ܒܨܒܘܬܐ ܕܥܡܝܕܢ. ܘܟܡܝܢܐ دائماً ܐܚܢܐ ܒܚܨܐ ܕܥܡܝܕܢ ܘܓܡܥܕܪܝܢܐ ܠܢ ܘܡܚܡܝܢܐ ܠܢ. ܒܣ ܩܝ ܗܠ ܐܥܕܘ ܠܩܕܪܝܢܐ ܡܚܡܝܢܐ ܠܢ، مع إنه ܟܘܠܝܢܐ ܟܒܥܝܢܐ ܡܥܕܪܝܢܐ ܘܟܣܝܡܝܢܐ ܠܥܕܘܪܐ، ܟܫܘܬܘܣܐ، ܟܓܒܐ، ܟܡܬܟܣܬܐ، ܟܥܡܐ، ܟܘܠܝܢܐ ܟܒܥܝܢܐ ܡܥܕܪܝܢܐ ܠܢ. ܘܥܕܘܪܢܐ ܠܐ ܒܣ ܠܐܬܪܐ ܕܣܘܪܝܐ، ܠܐܬܪܐ ܕܥܪܩ ܘܠܐܬܪܐ ܕܬܘܪܟܝܐ. ܒܣ ܬܘܟܘ ܚܙܝܢܐ ܡܢ ܗܘܝ ܒܐܚܢܐ. ܩܕܪܝܢܐ ܡܥܕܪܝܢܐ ܠܢ، ܩܕܪܝܢܐ ܡܚܡܝܢܐ ܠܢ، ܐܢܐ ܟܡܘܢܐ ܠܩܕܪܝܢܐ ܗܠ ܐܥܕܘ. ܒܣ ܟܡܘܢܐ إنه ܟܝܒܢ ܡܥܕܪܝܢܐ ܠܢ. إذن ܫܪܐ ܠܢ ܡܥܕܘ، ܘܡܥܕܘ ܡܕܐ ܚܠܝܐ غلبة ܕܡܘܢܐ، إنه ܡܫܪܐ ܠܗ ܐܚܘܝܕܐ، ܐܚܘܝܕܐ ܕܐܘܪܝܦܝ، ܒܚܘܝܕܢܐ، ܚܘܝܕܐ ܕܚܕܪ̈ܐ، ܐܠܝ ܕܟܬܢܐ ܒܐܪܒܥܐ ܕܘܟܘܬܐ ܒܐܘܪܝܦܝ. ܗܢܘ ܡܕܐ غلبة ܫܦܝܪܐ ܝܘ ܘܕܪܓܐ ܩܡܝܐ ܠܥܕܘܪܐ. ܒܣ كمان ܟܡܘܢܐ إنه ܗܢܘ ܠܟܡܟܬܐ. ܐܢܐ ܟܡܘܢܐ إنه ܐܚܘܝܕܐ لازم ܕܗܘܐ رب. لازم ܕܗܘܐ ܩܘܝ. ܘܐܝܡܐ ܟܗܘܐ ܩܘܝ؟ ܢܩܕ ܡܝܕܝܢܐ ܐܚܝܠܐ ܘܥܕܪܢܐ ܕܥܡܝܕܢ ܕܐܬܪܐ. ܕܥܡܝܕܢ ܕܐܬܪܐ كمان، ܟܠ ܐܫܘܬܘܣܝܕܐ. ܐܡܪܕܘܬܢܝܐ ܘܐܦܘܠܝܛܝܩܝܐ ܘܒܓܒܐ ܚܕ ܡܪܠܢ ܘܒܛܘܟܣܐ ܐܠܝ ܕܟܝܬܘ ܒܐܬܪܐ. ܟܘܠܝܢܐ ܥܘܕܝܢܐ ܥܡ ܚܕܕܐ، ܒܕܪܒܐ ܚܕܬܐ، ܩܝ؟ لأنه ܢܝܫܝܕܢ ܚܕ ܘܥܡܝܕܢ ܚܕ، ܟܠ ܐܢ ܫܡܢ̈ܐ ܕܟܡܝܢܐ، ܣܘܪܝܝܐ، ܟܠܕܝܐ، ܐܬܘܪܝܐ، ܐܚܢܐ ܥܡܐ ܚܕ، ܘܐܬܪܐ ܚܕ، ܘܢܝܫܐ ܚܕ. ܦܐ ܐܚܢܐ ܐܥܕܘ ܟܡܦܟܪܝܢܐ ܒܚܝܪܬܐ ܚܕܬܐ. ܡܫܪܐ ܠܗ ܒܘܗ ܐܚܘܝܕܐ ܪܒܐ ܕܐܘܪܝܦܝ، ܘܟܒܥܝܢܐ ܡܟܡܠܝܢܐ ܠܗ ܠܥܡܝܕܢ ܘܠܢܘܫܝܕܢ ܐܠܝ ܕܟܬܢܐ ܒܐܬܪܐ. ܡܕܐ ܕܟܒܥܢܐ ܡܢܝܟܘ ܒܚܪܝܬܐ ܐܢܐ ܒܨܚܢܐ غلبة ܐܕ ܝܘܡܐ ܕܚܙܠܝ ܠܟܘ، ܘܟܡܬܡܢܝܢܐ دايماً ܕܗܘܐ ܡܙܠܐ ܘܡܬܝܐ ܒܝܢܬܝܢܐ ܘܚܙܝܢܐ ܚܕܕܐ. ܗܬܘ ܕܐܬܝܬܘ ܠܐܬܪܐ، ܒܥܝܪܩ، ܒܣܘܪܝܐ، ܬܘܪܟܝܐ، ܕܚܙܝܬܘ ܒܫܪܪܐ ܡܟܠܐ ܟܗܘܐ. ܘܕܩܕܪܝܬܘ ܡܢ ܫܪܪܢܐ ܕܕܥܝܬܘ ܐܝ ܕܪܒܐ ܥܒܕܝܬܘ ܥܡ ܚܕܕܐ ܘܥܡ ܫܘܬܐܣ̈ܐ ܘܥܡ ܢܫ̈ܐ ܐܠܝ ܕܟܬܠܢ ܒܐܬܪܐ. ܗܘܟܐ ܟܗܘܐ ܥܒܕܝܕܢ ܫܪܝܪܐ ܘܟܡܛܐ ܠܕܘܟܬܐ ܘܟܡܛܐ ܠܨܒܘܬܐ ܐܠܝ ܕܟܪܟܝܢܐ ܐܥܠܗ ܡܙܒܢܐ. ܬܘܕܝ ܣܓܝ ܐܠܝܟܘ، ܨܚܬܢ ܘغلبة ܗܘܝܢܐ ܒܝܢܬܝܟܘ. إن شاء الله دايماً ܚܙܝܢܐ ܚܕܕܐ ܒܦܨܚܐ.